ເຊົ້ານີ້ທີ່ທ່າເຮືອໄຊກົງ ທ່າເຮືອຊາວປະມົງເດີພີ່ນ້ອງ. ໝ່ອງນີ້ໝ່ອງທີ່ທ່າເຮືອຊາວປະມົງ ເວລາຊາວປະມົງເຂົາໄປຫາປາ ໄມ່ວ່າຈະເປັນປາໝຶກ ປາທະເລ ຫຼາຍໆຊະນິດ ເຂົາກໍຈະມາຂຶ້ນຕົງນີ້ນະຄະ ຂຶ້ນທ່າເຮືອຕົງນີ້ ເພາະວ່າຈະໄດ້ຜ່ານ ອະໄລນະ ເຂົາຈະໄດ້ຮຽກອະໄລ ຮຽກວ່າຜ່ານພາສີຕົງນີ້ເນາະ. ແຕ່ວ່າຕອນນີ້ ເວລານີ້ມັນກໍຈະສາຍແລ້ວເນາະ. ສ່ວນມາກເຂົາຈະເອົາປາຂຶ້ນມາປະມານຕອນຕີ 3 ຕີ 4 ນະຄະເພື່ອນໆ. ແຕ່ຖ້າເກີດວັນໄຫນໂບໄດ້ຕື່ນເຊົ້າຂຶ້ນມາ ວັນຢຸດໂບໄດ້ຕື່ນເຊົ້າ ໂບກໍຈະມາຖ່າຍວິດີໂອຕອນທີ່ເຂົາເອົາປາຂຶ້ນມານະ ຈະມີປາໝຶກປາອະໄລ ໂອ້ຍ ສະອອນເດີ ໝ່ອງນີ້ເດີ ໝ່ອງທີ່ເຂົາເຈົ້າເອົາປາຂຶ້ນ ແລ້ວກໍໄປສົ່ງຂາຍໃຫ້ຮ້ານ ໃຫ້ຕະຫຼາດ ໃຫ້ຮ້ານອາຫານທະເລແຕ່ລະໝ່ອງເນາະ ກໍຄືໝ່ອງນີ້ເນາະ. ອັນນີ້ຢູ່ທີ່ໄຊກົງເດີ. ໂອເຄ.